ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܕܝܘܚ ܩܘܪܒܢܢ ܠܡܬܐ ܕܥܕܐ. ܥܡ ܪܚܡܝ ܡܘܚܒܐ ܡܝܩܪܐ ܓܝܘܪܓܝܣ ܐܝܣܚܢܝ ܝܘܚ. ܗܘ ܪܒܐ ܒܣܝܡܐ. ܐܕܝܐ ܒܬ ܥܒܪܚ ܓܘ ܡܬܐ ܕܥܕܐ. ܐܦܢ ܡܝܩܪܐ ܓܝܘܪܓܝܣ ܐܝܣܚܢܝ ܝܠܗ ܒܢܝ ܡܬܐ ܕܣܘܦܘܪܓܢ. ܚܪܬܐ ܒܕ ܕܥܪܚ ܠܣܘܦܘܪܓܢ، ܐܝܢܐ ܟܠܢ ܡܬܘ̈ܬܐ ܪܒܐ ܨܦܝܝ ܒܝܕܥܝܐ ܝܠܗ ܒܘܬ ܥܘܡܪ̈ܢܐ، ܒܘܬ ܐܢܫ̈ܐ ܕܒܚܝܐ ܝܢܐ ܓܘ ܕܐܢܝ ܡܬܘ̈ܬܐ. ܐܕܝܐ ܒܬ ܐܙܠܚ ܩܕܡܐ ܢܝܚܐ ܢܝܚܐ ܒܬ ܗܡܙܡܚ. ܡܝܩܪܐ ܓܝܘܪܓܝܣ، ܦܩܘܕ ܚܙܚ ܐܢܬ ܗܩܝ ܒܘܬ ܡܬܐ ܕܥܕܐ. ܡܩܪܒܢ ܫܠܡܝ ܐܝܩܪܝ ܩܐ ܟܠܗ ܒܢܝ̈ ܐܘܡܬܝ ܡܘܚܒ̈ܐ، ܟܠ ܐܝܟܐ ܕܓܠܘܠܘܬܐ ܒܚܝܐ ܝܢܐ، ܓܘ ܟܠ ܚܕ ܐܬܪܐ ܕܝܢܐ، ܓܘ ܟܠ ܚܕ ܐܝܟܢܝܘܬܐ ܕܚܕܝܬܐ ܒܚܝܠܐ ܕܐܠܗܐ ܗܘܝܢܝ. ܥܒܪܢ ܓܘ ܡܬܐ ܕܥܕܐ، ܐܗܐ ܡܬܐ ܟܫܝܪܬܐ ܕܡܓܕ ܡܠܝܬܐ ܡܢ ܥܒܘܕ̈ܐ ܟܫܝܪ̈ܐ، ܟܬܒ̈ܐ ܟܫܝܪ̈ܐ. ܐܗܐ ܒܝܬܐ ܕܡܝܩܪܐ ܪܝܡܘܢ ܝܠܗ، ܩܕ ܐܕܝܐ ܫܟܠ ܠܘܟܘܢ ܘܐܬܐ ܕܐܘܡܬܐ ܕܡܚܝܘ ܠܗ ܥܠ ܒܝܬܗ. ܡܬܐ ܕܥܕܐ ܚܕ ܡܬܐ ܝܗܘܐ ܪܒܐ ܟܫܝܪܬܐ، ܪܒܐ ܓܘܪܬܐ. ܐܗܐ ܒܝܬܐ ܕܐܠܗܐ ܡܘܝܚܕ، مهندس ܗܢܪܝ ܗܘܐ ܩܕ ܙܘܒܢܘ ܝܢܐ. ܐܗܐ ܒܝܬܐ ܕܪܒܝ ܝܘܣܦ ܝܠܗ. ܐܢܐ ܚܕ ܓܗܐ ܓܘ ܕܐܗܐ ܒܝܬܐ ܐܬܐ ܠܝ، دكتور ܝܘܐܒ ܒܚܝܐ ܝܠܗ ܓܘܗ. ܗܝ، ܐܕܝ دكتور ܝܘܐܒ ܠܐܟܐ ܐܕܝ ܒܚܝܐ ܝܠܗ. ܐܪܙܘ ܕܢܘܟ. ܐܗܐ ܒܝܬ ܝܘܐܝܠ ܝܠܗ، ܐܠܗܐ ܡܢܚ ܠܗ، ܒܝܬ ܘܠܬܢܕܢܝ. ܗܝ، ܗܪ ܒܕܗܝ ܥܕܢܐ ܐܗܐ ܒܝܬܐ ܝܠܗ ܒܝܬܐ ܕܪܒܝ ܝܘܣܦ. ܪܒܝ ܝܘܣܦ ܬܐܘܡܐ. ܐܕܝܐ ܡܛܝܐ ܝܘܚ ܡܐܟܐ ܦܬܠܚ، ܐܗܐ ܥܘܡܪܐ ܕܡܪܬܝ ܡܪܝܡ ܝܠܗ. ܥܘܡܪܐ ܕܡܪܬܝ ܡܪܝܡ. ܡܬܐ ܕܥܕܐ. ܐܗܐ ܥܘܡܪܐ ܕܡܪܬܝ ܡܪܝܡ ܝܠܗ. ܘܐܗܐ ܥܘܡܪܐ ܐܚܪܢܐ ܝܠܗ ܥܘܡܪܐ ܕܡܪܝ ܝܘܚܢܢ. ܐܗܐ ܥܘܡܪܐ ܕܡܪܝ ܝܘܚܢܢ ܝܠܗ، ܩܕ ܫܢܬܐ 1901 ܟܬܝܒܐ ܝܢܐ ܩܕ ܦܝܫܐ ܝܠܗ ܡܘܥܡܪܐ. ܐܗܐ ܥܘܡܪܐ ܗܝ ܥܕܢܐ ܒܣܦܟܐ ܕܥܘܡܪ̈ܢܐ ܕܐܪܬܘܕܘܟܣܝ̈ܐ، ܝܢ ܬܢܚܢ ܓܘ ܥܕܢܐ ܕܐܠܗܐ ܡܘܝܚܕ ܡܪܝ ܝܘܢܢ. ܡܪܝ ܝܘܢܢ ܡܪܘܓܢ ܕܣܦܘܪܓܢ. ܐܗܐ ܒܚܕ معمارية ܝܢ ܬܢܚܢ ܒܚܕ ܒܢܝܢܐ ܐܘܪܘܣܢܝܐ، ܝܥܢܝ ܨܘܪܬܐ ܕܒܢܝܢܗ ܝܠܗ روسي، معماري ܐܘܪܘܣܢܝܐ. ܒܕܗܘ ܫܒܝܠܐ ܘܒܕܗܘ ܦܨܐ ܦܝܫܐ ܝܠܗ ܒܢܝܐ ܒܟܪܦܘܬ ܦܫܝܠܬܐ، ܠܘܢܐ ܦܫܝܠܐ. ܐܝܬܐ ܩܛܪܐ، ܗܪ ܐܢ ܩܛܪܐ ܝܢܐ ܩܕ ܐܚܢܢ ܟܠ ܕܘܟܐ ܓܘ ܒܝܬ ܢܗܪܝܢ، ܟܠ ܕܘܟܢ̈ܐ ܚܙܝܚ، ܐܗܐ ܩܛܪܐ ܓܠܘܠܐ ܒܘܫ ܙܘܕܐ ܕܝܢ ܝܠܗ، ܕܝܢ ܐܬܘܪ̈ܝܐ ܝܠܗ. ܐܗܐ ܥܘܡܪܐ ܒܥܕܢܐ ܕܡܪܝ ܝܘܢܢ، ܒܥܕܢܐ ܕܩܕ ܩܫܐ ܓܝܘܪܓܝܣ ܒܒܝܙܢܐ، ܐܝܡܢ ܕܩܕ ܒܚܫܐ ܝܢܐ ܥܠ ܪܘܣܝܐ، ܩܐ ܚܙܝܬܐ ܕܢܝܩܘܠܐܝ، ܚܕ ܡܢ ܕܐܢ ܟܗܢ̈ܐ ܩܕ ܗܘܐ ܠܗ ܥܡ ܡܪܝ ܝܘܢܢ، ܝܠܗ ܩܫܐ ܓܝܘܪܓܝܣ ܕܒܒܝܙܢܐ ܕܥܕܐ. ܐܘܢ ܒܐܬܝܐ ܝܢܐ ܒܡܨܥܝܘܬܐ ܕܡܪܝ ܝܘܢܢ، ܐܗܐ ܒܢܝܢܐ ܚܕܟܐ ܫܦܝܪܐ ܓܘ ܕܐܗܐ ܡܬܐ ܟܫܝܪܬܐ ܘܓܘܪܬܐ ܒܢܝܘ ܝܢܐ. ܡܬܐ ܒܥܕܢܐ ܕܟܫܝܪܘܬܐ ܘܓܘܪܘܬܐ، ܟܬܢܝ ܗܠ 400، 450 ܒܬ̈ܐ ܝܗܘܐ، ܟܕܥܝܬܘܢ ܪܒܝ ܘܠܘܕܝܐ. ܗܝ ܥܕܢܐ ܡܬܘ̈ܬܐ ܠܐ ܝܗܘܐ ܐܕܝܘܡ ܒܬܘ̈ܬܐ، ܐܝܡܢ ܕܐܡܪܚ 450 ܒܬ̈ܐ، ܝܥܢܝ ܐܪܒܥܐ ܐܚܘܢܘ̈ܬܐ، ܚܡܫܐ ܐܚܘܢܘ̈ܬܐ، ܐܝܡܢ ܟܐ ܥܡܪܝ ܗܘܘ ܓܘ ܚܕ ܒܝܬܐ، ܟܐ ܚܝܝ ܗܘܘ ܓܘ ܚܕ ܒܝܬܐ، ܐܝܡܢ ܓܘܪܝ ܗܘܘ، ܒܝܬܐ ܚܕ ܬܪܥܐ ܐܝܬ ܗܘܐ ܠܗ. ܐܝܢܐ ܓܘ ܕܗܘ ܒܝܬܐ ܕܪܬܐ ܥܒܪܬ ܗܘܐ ܚܙܝܬ ܗܘܐ ܚܕ ܐܘܬܓ ܠܐܟܐ ܝܠܗ، ܚܕ ܬܡܐ ܝܠܗ، ܚܕ ܬܡܐ ܝܠܗ، ܐܚܟܝ ܚܠܬܝ ܫܬܝܬܝ ܟܠܗ ܥܡ ܐܘ ܥܕܢܐ ܐܚܟܝ ܕܡܟܬܝ ܟܘܝܐ ܗܘܐ ܦܪܝܫܬܐ. ܒܣ ܐܢ ܩܝܡܚ ܚܫܒܢܚ ܒܡܢܝܢܐ ܕܐܕܝܘܡ، ܒܠܟܐ ܒܘܫ ܙܘܕܐ ܡܢ 700، 800 ܒܬ̈ܐ ܒܕܐܗܐ ܦܨܠܐ. ܡܬܐ ܪܒܐ ܓܘܪܬܐ ܝܠܗ، ܪܒܐ ܦܬܘܚܬܐ ܝܠܗ، ܓܘܪܬܐ ܒܝܬ ܩܒܘܪ̈ܘܝܐ ܐܝܬ ܠܗ، ܗܕܝܐ ܓܘ ܚܫܬܢ ܒܬ ܡܚܙܢܗ ܩܬܘܟܘܢ. ܚܕ ܒܝܬ ܩܒܘܪܐ ܪܒܐ ܓܘܪܬܐ ܐܝܬ ܠܗ، ܟܠܗ ܒܟܐܦ̈ܐ ܚܘܪ̈ܐ، ܟܐܦ̈ܐ ܕܓܙܘܒܐ ܟܐ ܬܢܚ ܠܗܘܢ. ܐܝܬ ܠܗ ܚܕ ܥܘܡܪܐ، ܥܘܡܪܐ ܕܡܪܝ ܕܢܝܐܝܠ، ܩܕ ܫܗܪܐ ܕܡܪܝ ܕܢܝܐܝܠ ܙܐ ܟܐ ܕܒܩܝ ܠܗ ܥܠ ܥܘܗܕܢܗ، ܝܠܗ ܡܢ ܕܪܐ ܕܐܪܒܥܐ. ܐܗܐ ܥܘܡܪܐ ܗܘܝܐ ܝܠܗ ܕܝܪܐ، ܘܒܠܟܐ ܕܗܕܟܐ ܕܩܕ ܓܘ ܚܦܪ̈ܝܬܐ ܡܚܙܘܝܐ ܝܠܗ، ܒܠܟܐ ܕܗܘܐ ܗܘܝܐ ܥܘܡܪܐ ܕܡܪܝ ܕܢܝܐܝܠ ܚܕ ܡܢ ܕܘܝܬܢ̈ܐ ܕܣܓܕܬܐ ܕܢܘܪܐ ܕܡܓܘܫܝ̈ܐ. ܝܥܢܝ ܕܙܪܕܘܫܬܝ̈ܐ. ܐܝܐ ܝܠܗ ܩܕ ܡܚܙܘܝܐ ܝܠܗ ܥܠ ܥܬܝܩܘܬܐ ܕܡܬܐ. ܒܠܟܐ ܕܐܗܐ ܡܬܐ ܗܘܝܐ ܡܢ ܬܡܐ ܟܦܝܬܐ ܠܐܟܐ، ܙܘܝܓܬܐ، ܣܒܒ ܝܠܗ ܡܬܐ ܠܡܪܙܐ ܕܢܗܪܐ ܕܢܙܠܘ. ܒܠܟܐ ܕܗܘܝܐ ܚܕ ܥܕܢܐ ܣܝܠܬܝܬܐ، ܗܘܝܐ ܡܬܐ ܚܪܒܬܐ، ܘܗܘܝ ܗܘܝܐ ܙܘܝܓܬܐ ܡܢ ܬܡܐ ܠܐܟܐ. ܐܝܢܐ ܡܬܐ ܓܘܪܬܐ ܡܬܐ ܝܠܗ، ܐܝܬܠܗ ܪܒܐ ܩܪ̈ܝܐ، ܟܫܝܪ̈ܐ، ܝܠܝܦ̈ܐ، ܟܬܒ̈ܐ ܡܐܟܐ ܦܠܝܛܐ ܝܢܐ، ܪܒܐ ܨܦܝܝ ܟܬܒ̈ܐ ܦܠܝܛܐ ܝܢܐ. مثلاً ܐܕܝ ܐܠܚܣ، ܙܢ ܐܠܚܣ، ܕܟܬܘܪ ܦܝܪܣ ܣܪܡܣ. ܕܟܬܘܪ ܦܝܪܣ ܣܪܡܣ. ܪܒܐ ܝܢܐ، ܟܠ ܪܒܐ، ܓܘ ܕܥܬܝܕ ܪܒܐ ܟܬܒ̈ܐ، ܗܡܙܡܚ ܒܘܬ ܕܝܗ. ܟܬܒ̈ܐ ܡܠܝܐ ܡܐܟܐ ܦܠܝܛܐ ܝܢܐ. ܩܕ ܐܕܡܙܕ، ܐܦܣܩܘܦܐ ܡܪܝ ܝܘܣܦ، ܡܪܝ ܝܘܣܦ ܩܕ ܐܕܝ ܦܝܫܐ ܝܠܗ ܩܒܝܪܐ ܗܪ ܓܘ ܕܐܘ ܡܪܥܐ. ܥܒܪܚ ܐܕܝܐ ܓܘ ܒܝܬܐ ܕܡܝܩܪܐ ܣܪܓܘܢ، ܩܕ ܚܕ ܡܢ ܥܡܪ̈ܢܐ ܡܩܘܝܢ̈ܐ ܕܡܬܐ ܝܠܗ. ܘܠܐܟܐ ܝܠܗ ܚܕ ܡܢ ܣܝܥܬܐ ܥܒܘܕܬܐ ܩܕ ܠܐܟܐ ܐܝܬܠܗܘܢ ܫܘܪܐ. ܡܝܩܪܐ ܣܪܓܘܢ ܝܠܗ ܚܕ ܗܕܡܐ ܘܬܓܒܪܢܐ. ܐܗܐ ܒܝܬܗ ܝܠܗ، ܐܝܬܠܗ ܝܠ̈ܐ، ܬܠܬܐ ܐܪܒܥܐ ܝܠ̈ܐ ܐܝܬܠܗ ܥܡܗ، ܩܕ ܪܒܐ ܨܦܝܝ ܒܝܬܘܝܬܐ ܙܘܪܙܐ ܝܠܗ، ܪܒܐ ܨܦܝܝ. ܬܪܝ ܒܝܬܘܝ̈ܐ ܐܝܬܠܗ، ܗܠܒܬ ܐܕ ܓܢܗ ܠܐܟܐ ܠܐ ܝܠܗ، ܒܬ ܐܙܠܚ ܬܦܩܚ ܒܝܗ. ܐܕ ܓܘܢܩܐ ܒܪܘܢܗ ܝܠܗ، ܩܕ ܠܐܟܐ ܕܘܠܗ ܡܪܝܘܙܐ ܓܘ ܕܪܬܐ، ܒܚܕܝܐ ܝܘܚ ܒܬ ܬܦܩܚ ܒܝܗ ܥܙܝܙܐ. ܫܠܡܐ. ܗܘܝܬ ܚܕܝܐ. ܫܡܘܟ ܡܘ ܝܠܗ؟ ܓܘܙܦ. ܓܘܙܦ. ܓܘܙܦ، ܠܐܟܐ ܟܐ ܦܝܫܬ ܡܢ ܦܦܘܟ؟ ܗܐ، ܡܢ ܦܦܝ ܝܠܗ. ܗܪ ܓܘ ܡܬܐ؟ ܗܐ، ܓܘ ܡܬܐ. ܐܕܝܐ ܟܡܐ ܐܬܘܪ̈ܝܐ ܝܬܘܢ ܓܘ ܡܬܐ ܒܚܝܐ ܝܢܐ ܒܝܕܥܝܐ ܝܘܬ؟ ܐܕܝܐ ܫܒܥܐ ܒܬܘ̈ܬܐ ܝܠܗ. ܫܒܥܐ. ܐܝܢܐ ܗܐ، ܐܕܝܐ ܒܙܝܕܝ. ܩܝܛܐ ܪܒܐ ܗܘܐ. ܗܐ. ܡܘ ܥܒܕܬ ܠܐܟܐ؟ ܐܢܐ ܟܐ ܦܠܚܢ ܒܡܫܝܢܐ، ܬܟܣ ܬܠܝܦܘܢܝ. ܬܟܣ ܬܠܝܦܘܢܝ ܓܢܘܟܘܢ ܠܐܟܐ، ܓܢܢ. ܒܫܡܐ ܕܥܕܐ ܝܠܗ ܗܪ ܒܚܫܒܢ ܡܘܬܒܬܘܢ. ܚܘܒ، ܟܡܐ ܡܚܕܝܢܬܐ ܝܠܗ ܩܕ ܐܚܢܢ ܐܝܬܠܢ ܚܕ taxi service، ܩܕ ܐܝܐ ܬܢܘܢ English، ܩܕ ܝܕܥܝ ܠܗ ܐܢܝ ܒܢܝ̈ ܥܡܢ ܩܕ ܝܢܐ ܠܐ ܝܢܐ ܒܝܕܥܝܐ ܠܫܢܐ ܕܦܪܣܝ، taxi service ܐܝܬܠܗܘܢ، ܘܫܡܐ ܕܡܬܐ ܡܘܬܒܢܐ ܥܠ ܕܗܝ taxi service، ܘܐܕ ܓܘܢܩܐ ܙܐ ܚܕ ܗܡ ܡܪܐ ܕtaxi service ܝܠܗ، ܗܡ ܙܐ ܐܝܡܢ ܕܗܘܝܐ ܣܢܝܩܘܬܐ ܡܢ ܡܬܘ̈ܬܐ ܐܚܪ̈ܢܐ، ܝܢ ܡܢ ܒܢܝ̈ ܡܬܐ، ܐܝܡܢ ܒܥܝ ܐܙܠܝ ܠܝܒܐ ܠܘܝܒܐ، ܟܐ ܡܚܝ ܠܗܘܢ ܙܝܓܐ ܘܟܐ ܐܙܠܝ. ܚܕ ܒܝܬܘܝܬܐ ܚܠܝܨܐ ܦܘܝܕܠܐ، ܓܘܢܩܐ ܥܡ ܒܒܗ، ܒܚܒܪܐ ܕܒܒܗ، ܘܥܠܬܐ ܕܚܕܘܬܐ ܝܠܗ ܩܕ ܒܐܬܝܐ ܝܘܚ ܒܬܦܩܚ ܒܗܕܟܐ ܒܬܘ̈ܬܐ ܩܕ ܡܠܝܐ ܝܢܐ ܗܠ ܐܡ ܐܝܬܠܢ ܓܘܢܩܐ ܓܘܗ. ܐܬ ܗܡܙܡ ܚܕܟܡܐ ܒܘܬ ܕܐܢܝ ܐܨܝܠܐ، ܡܘ ܝܠܗ ܐܗܐ؟ ܐܗܐ ܫܡܗ ܐܠܘܠ. ܐܠܘܠ. ܗܐ، ܐܗܐ ܒܝܗ ܗܡ ܠܘܫܐ ܟܐ ܥܒܕܝ، ܗܡ ܡܘܪܒܐ ܟܐ ܐܟܠܝ ܒܝܗ. ܟܠ ܫܘܠܐ ܟܐ ܥܒܕܝ ܠܗ. ماشاءالله، ܨܦܝܝ ܛܥܘܢܬܐ ܝܠܗ. ܗܐ، ܐܫܬܐ ܪܒܐ. ܗܐ. ܓܝܠܣ ܝܢܐ، ܐܠܘܠ ܝܢܐ. ܠܐ ܦܬܐ ܒܠܒܠܘܟܐ ܚܙܝܐ ܠܘܟ؟ ܠܐ. ܒܠܒܠܘܟܐ ܬܚܙܝ ܠܗܘܢ. ܐܢܝ ܪܘܫܡܐܝܬ ܝܢܐ ܛܥܘܢܝܬ̈ܐ ܕܐܘܪܡܝ. ܐܢܝ ܒܠܒܠܘܟܐ ܠܐ ܐܚܟܝ ܟܐ ܥܒܕܝ ܫܪܒܬ ܒܝܗ ܟܐ ܫܬܝ، ܘܡܘܪܒܐ ܟܐ ܙܪܙܝ ܠܗ، ܐܘܦ ܟܐ ܙܪܙܝ ܘܫܢܘܩܐ ܒܝܗ. ܝܥܢܝ ܟܐ ܕܪܝ ܫܬܝܬܐ ܥܠܗ ܘܟܐ ܥܒܕܝ ܠܗܘܢ ܘܫܢܘܩܐ. ܪܒܐ ܚܕܟܡܐ ܛܥܘܢܝܬ̈ܐ ܪܒܐ ܚܫܝܚ̈ܐ ܕܐܘܪܡܝ ܝܢܐ. ܐܗܐ ܝܠܗ ܒܝܬ ܐܬܠܝܛܐ ܕܥܕܐ. ܗܐ؟ ܠܐܟܐ ܛܠܝܐ ܟܐ ܕܒܩܝ ܫܪ̈ܘܬܐ، ܠܐܟܐ ܟܐ ܕܒܩܝ ܠܗܘܢ ܐܪ̈ܚܐ، ܠܐܟܐ ܟܐ ܡܫܪܝ ܠܗܘܢ، ܟܐ ܡܬܝ ܡܝܙ̈ܐ، ܣܢܕܠܝ̈ܐ، ܟܐ ܡܬܝ music، ܥܠܡܐ ܟܐ ܐܬܐ ܠܐܟܐ. ܚܕ ܝܘܡܐ ܘܚܕ ܪܡܫܐ ܪܒܐ ܚܕܝܐ ܟܐ ܡܥܒܪܝ ܟܠ ܒܢܝ̈ ܐܘܡܬܢ ܕܠܐ ܬܦܘܬ ܡܢ ܟܠ ܦܢܝ̈ܬܐ ܕܡܕܝܢܬܐ. ܟܐ ܙܡܝ ܠܐܟܐ ܘܚܕ ܝܘܡܐ ܪܒܐ ܚܕܝܐ ܒܣܝܡܐ ܟܐ ܡܥܒܪܝ ܠܗ ܥܡ ܐܘܝܕܠܐ. ܥܕܐ ܡܣܒܒ ܕܝܠܗ ܚܕ ܡܬܐ ܪܘܝܚܬܐ، ܒܚܙܝܐ ܝܬܘܢ ܗܪ ܒܚܕܪܚ ܓܘܗ ܐܝܬܠܗ ܪܒܐ ܦܢܝ̈ܬܐ، ܪܒܐ ܩܘܢܓܝ̈ܬܐ، ܩܕ ܗܪ ܟܡܐ ܕܒܚܫܬ ܐܗܐ ܐܘܪܚܐ ܒܚܫܐ ܝܠܗ ܠܓܒܐ ܕܟܪܡܢܐ، ܐܝܐ ܐܘܪܚܐ ܠܓܒܐ ܕܟܪܡܢܐ، ܐܢܝ ܟܠ ܒܬܘ̈ܬܐ ܝܢܐ. ܩܕ ܐܕܝܐ ܡܪ̈ܘܬܐ ܝܢ ܓܘ ܐܡܪܝܟܐ ܝܢܐ، ܝܢ ܓܘ ܐܘܣܬܪܠܝܐ ܝܢܐ، ܝܢ ܓܘ ܟܢܕܐ ܝܢܐ، ܝܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܝܢܐ، ܥܠܬܐ ܕܦܫܡܬܐ ܝܠܗ ܩܕ ܐܕܝܘܡ ܡܢ ܥܡܪ̈ܢܐ ܠܝܬܢ ܦܝܫܐ ܐܢܫ̈ܐ ܠܐܟܐ. ܡܝܩܪܐ ܪܒܝ ܓܝܘܪܓܝܣ، ܐܢܝ ܩܕ ܥܡܪ̈ܢܐ ܦܠܝܛܐ ܝܢܐ ܚܝܫܐ ܝܢܐ ܠܐܬܪ̈ܘܬܐ ܦܪ̈ܝܫܐ ܕܕܘܢܝܐ، ܒܬܘ̈ܬܐ ܣܦܝܩ̈ܐ ܝܢܐ ܝܐ ܙܘܒܢܐ ܝܢܐ ܩܐ ܡܠܬ̈ܐ ܐܚܪ̈ܢܐ؟ ܗܝ ܙܘܒܢܐ ܝܢܐ، ܪܒܐ ܡܢܝܗܝ ܙܘܒܢܐ ܝܢܐ. ܐܪܙܘ ܕܢܘ ܚܕܟܡܐ ܡܢܝܗܝ ܕܗܪ ܐܝܬܠܢ ܠܐܟܐ، ܗܪ ܕܚܠܘܦܐ ܝܢܐ ܚܝܫܐ ܝܢܐ، ܐܝܢܐ ܒܘܫ ܝܘܒܐ ܕܥܠܡܐ ܙܘܒܢܐ ܝܢܐ ܚܝܫܐ ܝܢܐ، ܥܠܬܐ ܕܦܫܡܬܐ ܝܠܗ. ܝܐ ܣܘܦܝܐ ܝܢܐ، ܙܘܒܛܢܐ ܝܢܐ، ܗܪ ܗܕܟܐ ܦܝܫܐ ܝܢܐ. ܐܚܢܢ ܟܕ ܐܕܝܐ ܥܒܪܢ ܓܘ ܒܝܬܐ ܕܡܝܩܪܐ ܣܪܓܘܢ، ܐܗܐ ܒܪܬ ܙܘܓܗ ܝܠܗ. ܐܗܐ ܒܝܬܐ ܕܒܒܘܗ ܝܠܗ. ܐܗܐ ܒܝܬܐ ܕܝܡܐ ܕܡܝܩܪܬܐ ܝܠܗ. ܫܠܡܐ ܥܠܘܟܘܢ. ܟܝܦܟ؟ ܒܣܝܡܐ. ܒܚܕܝܐ ܝܘܚ ܗܕܟܐ ܠܫܢܐ ܕܓܢܢ ܐܕܝܐ ܒܥܒܪܚ ܓܘ ܡܘܬܒ̈ܐ ܕܓܢܢ ܒܫܡܥܐ ܝܘܚ ܠܫܢܐ ܕܓܢܢ، ܠܫܢܐ ܕܐܬܘܪܝܐ، ܘܐܚܢܢ ܕܡܙܕ ܪܒܐ ܒܚܕܝܐ ܝܘܚ. ܓܠܐ ܟܘܚ ܒܬ ܐܬܘܪ ܙܠ ܣܦܪ. ܐܝ ܒܒܐ، ܐܢܐ ܐܬܘܪܝܐ ܝܢܐ، ܐܢܐ ܐܨܠܐ ܐܬܘܪܝܐ ܝܘܚ ܐܚܢܢ. ܫܡܟܝ ܡܘ ܝܠܗ؟ ܢܠܝ. ܡܝܩܪܬܐ ܢܠܝ، ܐܚܬܘܢ ܠܐܟܐ ܒܚܝܐ ܝܬܘܢ؟ ܩܝܛܐ ܘܣܬܘܐ. ܩܝܛܐ ܘܣܬܘܐ ܠܐܟܐ ܝܘܚ. ܠܐ ܝܬܘܢ ܡܕܝܢܬܐ؟ ܠܐ، ܠܐ. ܗܪ ܠܐܟܐ. ܚܘܒ، ܗܩܝ ܒܘܬ ܚܝܘܬܐ ܕܡܬܐ ܕܠܐܟܐ. ܒܘܬ ܡܬܐ ܕܥܕܐ. ܗܐ، ܡܬܐ ܩܡܬܐ ܪܒܐ ܓܘܪܬܐ ܝܗܘܐ، ܐܝܬ ܗܘܐ ܠܗ 700 ܒܬ̈ܐ ܝܗܘܐ. ܐܕܝܐ ܦܘܪܦܣܠܗ، ܠܝܬܢ ܗܝ ܐܢܫܐ ܓܘܗ. ܐܕܝܐ ܬܪܝ ܬܠܬܐ ܓܢܝܗܝ ܦܝܫܐ ܝܗܘܐ. ܫܗܪܐ ܕܘܠ ܒܝܬܐ مثلا ܠܝܬ ܚܕ ܐܢܫܐ مثلا ܗܝܪܬܐ ܥܒܕ، ܬܠܬܐ ܒܬ̈ܐ ܝܘܚ. ܐܝܢܐ ܡܢܕܪܫ ܡܓܒܘܪ ܝܘܚ ܟܘܢܟܐ ܕܫܗܪܐ ܕܥܕܐ ܝܠܗ ܓܪܓ ܕܘܟܐ. ܐܝܡ ܫܗܪܐ ܝܠܗ، ܫܡܗ ܡܘ ܝܠܗ؟ ܡܪ ܕܢܝܐܝܠ، ܫܗܪܐ ܕܡܪ ܕܢܝܐܝܠ. ܗܐ، ܫܗܪܐ ܕܡܪ ܕܢܝܐܝܠ. ܩܡܘ ܒܕܒܩܐ ܝܢܐ ܫܗܪܐ ܕܡܪ ܕܢܝܐܝܠ؟ ܐܚܪܢܐ ܒܕܒܩܐ ܩܕ ܡܢ ܩܡܬܐ ܡܢ ܐܒܗ̈ܬܢ ܩܕ ܝܢܐ ܕܒܝܩܘ، ܗܠܐ ܐܚܢܢ ܐܕܝܐ مثلا ܠܐܟܐ ܒܥܒܕܐ ܝܘܚ ܩܡܬܐ ܟܐ ܐܙܚ ܗܘܐ، ܝܠ ܒܢܬ̈ܐ ܐܝܬ ܗܘܐ ܕܪܘܙܐ ܟܕ ܝܗܘܐ ܛܠܝ ܗܘܐ ܗܠ ܡܪ ܕܢܝܐܝܠ ܟܐ ܐܙܠܝ ܗܘܐ. ܬܡܐ. ܬܡܐ ܩܐ ܣܦܪ ܕܘܟܪܢܢ̈ܐ ܟܠ ܟܐ ܒܫܠܝ ܗܘܘ ܡܢ ܬܡܐ. ܕܘܠܐ ܙܘܪܢܐ ܚܘܬ ܓܘܝܕܐ ܟܠ ܟܐ ܒܫܠܝ ܗܘܘ ܐܢܐ ܕܘܟܪܢܐ. ܬܡܐ ܒܬ ܐܟܠܝ ܗܘܘ ܒܫܬܝ ܗܘܘ ܦܪܩܝ ܗܘܘ ܣܒܒ ܐܬܝ ܗܘܘ ܓܘ ܡܝܫܪܝ ܫܗܪܐ ܕܘܟܐ ܝܗܘܐ. ܡܘܚܒ̈ܐ ܒܢܝ̈ ܐܘܡܬܢ، ܐܚܢܢ ܡܘܚܒܪܢ ܩܕ ܥܘܡܪܐ ܕܡܪ ܕܢܝܐܝܠ ܦܝܫܐ ܝܠܗ ܗܘܝܐ ܥܘܡܪܐ ܒܕܪܐ ܕܐܪܒܥܐ. ܐܝܢܐ ܐܝܟ ܕܩܕ ܫܚܨܝܬ̈ܐ ܐܝܬܢ، ܒܘܫ ܥܬܝܩܐ ܝܠܗ ܡܢ ܕܪܐ ܕܐܪܒܥܐ. ܩܡܬܐ ܩܬܘܟܘܢ ܡܘܕܥ ܠܢ، ܗܪ ܐܗܐ ܫܗܪܐ، ܫܗܪܐ ܕܡܪ ܕܢܝܐܝܠ ܝܠܗ، ܗܘ ܩܕ ܐܡܝܪܢ ܝܗܘܐ ܕܝܪܐ، ܗܘ ܩܕ ܐܝܬ ܗܘܐ ܠܗ ܪܒܐ ܐܪ̈ܥܢܐ، ܗܘ ܩܕ ܒܚܫܒܐ ܝܘܚ ܗܘܐ ܒܝܬ ܣܓܕܬܐ ܕܡܓܘܫܝ̈ܐ، ܚܪܬܐ ܗܘܝܐ ܝܠܗ ܥܘܡܪܐ. ܥܠ ܐܘܚܕܢܐ ܕܕܐܘܢ ܫܗܪܐ ܕܡܪ ܕܢܝܐܝܠ ܟܐ ܦܐܫ ܕܒܝܩܐ. ܘܡܪ ܕܢܝܐܝܠ ܚܕ ܫܡܐ ܡܩܘܕܫܐ ܝܠܗ ܓܘ ܕܐܗܐ ܡܬܐ. ܕܘܙ ܒܐܡܪܐ ܝܠܗ ܡܝܩܪܬܐ ܢܠܝ، ܐܢܐ ܓܢܝ ܐܝܡܢ ܩܕ ܒܫܢ̈ܐ ܕܥܠܝܡܘܬܝ ܐܬܝܢ ܠܐܟܐ ܩܕ ܡܢ ܝܠ̈ܐ ܒܢܬ̈ܐ ܚܝܫܐ ܘܕܝܪܐ. ܒܠܟܐ ܕܚܙܝܬ ܗܘܐ ܡܢܝܢܐ ܕܓܡܥܬ ܒܠܟܐ ܕ1000، 2000 ܓܢܝܗܝ. ܓܫܩܬ ܗܘܐ ܒܚܫܐ ܝܢܐ ܠܡܪ ܕܢܝܐܝܠ، ܬܡܐ ܨܠܘܬܐ ܟܐ ܗܘܝܐ ܗܘܐ، ܐܝܬ ܚܪܬܐ ܟܐ ܕܥܪܝ ܗܘܘ، ܐܝܟ ܟܠܗ ܡܬܘ̈ܬܐ ܕܝܢ ܩܕ ܟܐ ܗܘܝ ܫܗܪܐ، ܐܝܟ ܟܠܗ ܒܢܝ̈ ܐܘܡܬܐ ܕܝܢ ܩܕ ܟܐ ܡܫܪܝ ܐܪ̈ܚܐ. ܟܐ ܐܬܝ ܗܘܘ ܬܪ̈ܥܢܐ ܕܐܗܐ ܡܬܐ ܦܬܝܚ̈ܐ، ܐܢܝ ܬܪ̈ܥܢܐ، ܐܢܝ ܩܡ ܬܪ̈ܥܢܐ ܟܐ ܡܨܢ ܡܘܪܝܨܐ ܟܢܝܫܐ ܒܟܬܬ̈ܐ ܗܘܕܪܐ ܟܡܐ ܝܘܡܢ̈ܐ ܪܝܚܐ ܕܟܒܬܐ، ܪܝܚܐ ܕܩܠܝܐ، ܪܝܚܐ ܕܐܟܠܬܐ ܫܬܝܬܐ، ܕܘܠܡܐ. ܝܬܒܬ ܗܘܐ ܡܢ ܟܠ ܬܪܥܐ ܕܥܒܪܬ ܗܘܐ ܩܠܐ ܕܙܡܪܐ، ܩܠܐ ܕܪܩܕܐ، ܩܠܐ ܕܓܚܟܐ ܫܡܥܬ ܗܘܐ. ܠܐ ܝܘܚ ܐܕܝܘܡ، ܐܕܝܐ ܒܚܙܝܐ ܝܘܬ ܐܝܡܢ ܒܐܬܝܐ ܝܘܬ ܚܕ ܫܠܝܘܬܐ ܠܐ ܫܦܝܪܬܐ ܡܬܐ ܕܒܝܩܬܐ ܝܠܗ. ܐܢܫܐ ܕܡܙܕ ܥܒܪܐ ܝܠܗ ܐܕܝܐ ܒܚܫܒܐ ܝܠܗ ܒܠܟܐ ܕܐܗܐ ܡܬܐ ܠܐ ܝܠܗ. ܣܒܒ ܨܘܪܬܐ ܙܐ ܫܘܚܠܦܬܐ ܝܠܗ. ܩܡܘ؟ ܐܝܡܢ ܡܢܝܢܐ ܒܨܪܐ ܝܠܗ ܟܝܢܝܬܐ ܝܠܗ. ܚܘܒ، ܐܝ ܚܕܘܬܐ ܕܩܕ ܒܕܥܒܪ ܐܝܬ ܗܘܐ، ܐܚܪܢܐ ܐܕܝܘܡ ܠܝܬܢ ܦܝܫܐ. ܐܝܢܐ ܐܚܪܢܐ ܥܠܬܐ ܕܚܕܘܬܐ ܝܠܗ ܩܕ ܟܡܐ ܒܬܘ̈ܬܐ ܘܗܠܐ ܐܝܬܠܗ ܠܐܟܐ ܦܝܫܐ. ܐܕܝܐ ܐܚܪܢܐ ܒܫܒܩܐ ܝܬܘܢ ܒܫܝܢܐ، ܐܝܢܐ ܦܩܕܘܢ ܚܕ ܒܝܬܐ، ܚܕ ܟܝ ܫܬܝܡܐ. ܗܘܝܬ ܒܣܝܡܬܐ. ܠܐ ܒܒܐ، ܦܩܕܘܢ. ܪܒܝ، ܐܘܪܚ ܚܕ ܝܬܘܢ، ܐܓܠܐ ܦܩܕܘܢ ܚܕ ܒܝܬܐ، ܐܕܐ ܕܚܙܝܡܘܢ ܠܗ ܐܚܪܢܐ، ܚܕ ܓܢܝ ܚܒܪܘܢܝ ܗܘܐ ܓܘ ܚܕ ܚܕ ܒܝܬܐ. ܐܕܝܐ ܚܕ تعمير ܫܘܪܝܬܐ ܒܥܒܕܐ، ܐܘܬܐ ܚܕ تعمير ܒܥܒܕܐ ܝܘܢ. ܗܝ ܟܡܐ ܫܦܝܪܬܐ ܕܪܬܐ ܐܝܬܠܗ ܓܬ. ܗܝ، ܚܕ تعمير ܒܥܒܕܐ ܝܘܢ. ܒܒܐ، ܓܢܘ ܕܐ ܫܦܝܪܬܐ ܝܠܗ، ܕܪܬܐ ܕܐ ܫܦܝܪܬܐ ܝܠܗ. ܝܠܘ ܕܐ ܫܦܝܪܐ ܝܢܐ. ܡܪܣܝ. ܐܝܬ ܐܝ ܥܠܘܝܬܐ ܝܠܗ، ܒܥܝܬܘܢ ܐܢܐ ܓܒܝܢܘܟܘܢ ܝܐ ܓܢܘܟܘܢ ܓܒܝܡܘܢ؟ ܐܝ ܥܠܘܝܬܐ، ܐܝ ܥܠܘܝܬܐ ܝܠܗ، ܟܡܐ ܫܢ̈ܐ ܗܝ ܪܒܐ ܓܘܪܬܐ ܝܠܗ ܐܝ ܥܠܘܝܬܐ. ܗܝ. ܥܠܘܝܬܐ ܣܘܠܛܢܝܬܐ ܩܕܝܡܐ ܝܠܗ، ܗܐ. ܗܝ ܒܐ. ܗܝ. ܟܐ ܐܙܚܢ ܚܕ ܬܪܝ ܕܢ̈ܐ ܥܠܘܝܬܐ ܓܒܚܢ. ܠܐ ܝܢܐ ܡܛܝ، ܠܐ ܓܒܝ. ܠܐ ܡܛܝ. ܡܛܝ ܝܢܐ ܒܒܐ. ܠܐ ܝܢܐ ܬܦܝܚܐ ܚܘܬܗ. ܗܝ ܒܒܐ. ܐܗܐ ܫܦܝܪܬܐ ܡܘܪܒܐ ܗܘܝܐ ܝܠܗ. ܒܣ ܐܢܐ ܙܢ ܪܒܐ ܠܐ ܓܒܝ، ܪܒܐ ܠܐ ܓܒܝ، ܒܣ، ܒܣ. ܒܣ. ܡܘܕܝ ܡܘܪܒܐ ܥܒܕܐ ܝܘܬ ܡܢ ܕܐܗܐ؟ ܡܘܪܒܐ ܫܟܪ ܐܠܗ ܒܩܠܘܦܘܟ، ܡܝܐ ܒܪܕܘܟ ܒܕܪܝ ܐܠܗ ܩܠܘܦܘܟ، ܐܝܬ ܒܫܘܠܘܟ ܡܘܪܒܐ، ܪܒܐ ܣܡܬܐ ܝܠܗ. ܡܡܐ. ܚܕ ܚܠܡܐ. ܐܢܝ ܟܡܘܬܪ̈ܐ ܕܩܕ ܒܚܙܝܐ ܝܬܘܢ ܪܒܝ ܘܠܘܕܝܐ، ܐܢܝ ܟܡܘܬܪ̈ܐ ܕܝܠܢܐܝܬ ܕܐܘܪܡܝ ܝܢܐ. ܕܝܠܢܐܝܬ. ܓܘ ܟܠ ܚܕ ܒܝܬܐ ܕܐܬܘܪ̈ܝܐ، ܦܪܝܫܐܝܬ ܓܘ ܕܐܢܝ مواد ܕܝܢ، ܣܦܘܪܓܢ، ܡܘܫܐܘܐ، ܐܕܐ، ܩܪܓܠܘ، ܫܝܪܐܒܕ. ܥܒܪܬ ܒܬ ܚܙܬ ܐܢܝ ܐܝܡܢ ܕܟܐ ܡܛܝ ܚܕ ܐܬܪ ܪܒܐ ܒܣܝܡܐ ܟܐ ܗܘܝ ܠܗܘܢ، ܚܕ ܛܥܡܐ ܪܒܐ ܒܣܝܡܐ ܟܐ ܗܘܝ ܠܗܘܢ. ܘܐܝܡܢ ܕܐܢܐ ܚܙܢ ܠܗ ܐܗܐ ܦܨܠܐ ܟܡܘܬܪܐ، ܐܘܪܡܝ ܩܡ ܥܝܢܝ ܟܐ ܨܠܡܢܐ. ܒܝܕܥܝܐ ܝܘܬ ܩܡ ܡܬܐ ܩܡ ܥܝܢܝ ܟܐ ܨܠܡܢܐ. ܪܒܐ ܫܦܝܪܐ ܟܐ ܗܘܐ. ܐܝܢܐ ܐܕܝܐ ܐܚܪܢܐ ܠܐ ܒܝܕܥܝܐ، ܫܝܪܝܢܐ ܒܕܒܩܐ ܝܢܐ، ܡܪܐ ܒܕܒܩܐ ܣܢ ܕܪܡܢܐ ܠܐ ܡܚܚ ܗܘܐ ܠܗܘܢ. ܐܝܢܐ ܡܢܕܪܫ ܡܪ̈ܘܬܐ ܚܝܫܐ ܝܢܐ، ܐܢܐ ܕܒܪ ܡܪ̈ܘܬܐ ܒܚܝܐ ܝܢܐ. ܗܐ، ܗܐ، ܕܘܣ ܡܪܐ، ܕܘܣ ܡܪܐ. ܐܢܐ ܕܒܪ ܡܪ̈ܘܬܐ ܒܚܝܐ ܝܢܐ. ܗܐ، ܕܘܣ ܡܪܐ. ܗܐ، ܪܒܐ ܒܚܕܝܐ ܝܘܚ، ܪܒܐ ܗܘܝܬܘܢ ܪܒܐ ܒܣܝܡܐ. ܐܠܗܐ ܡܚܕܝ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܡܘ ܒܥܝܬ ܬܢܝܬ ܩܕ ܟܠ ܩܪܝܒܝ̈ܐ ܩܕ ܐܝܬܠܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܕܘܢܝܐ، ܒܘܫ ܙܘܕܐ ܐܢܝ ܐܬܘܪ̈ܝܐ ܕܐܝܬܠܢ ܓܘ ܐܬܪ̈ܘܬܐ ܕܪܘܣܝܐ، ܐܪܡܢܣܬܢ ܘܝܢܐ ܓܘ ܐܡܪܝܟܐ، ܐܢܝ ܚܘܒ ܓܘ ܐܡܪܝܟܐ ܡܐܟܐ ܚܝܫܐ ܝܢܐ. ܐܝܢܐ ܣܗܡܐ ܙܘܕܐ ܐܝܡܢ ܒܪܚܫܬ ܓܘ ܡܬܘܬ̈ܐ ܕܐܪܡܢܣܬܢ ܕܣܘܪܝܐ، ܡܐܟ ܩܘܝܠܣܪ، ܕܘܓܘܢ، ܐܪܙܢ، ܟܠܗ ܗܡܙܘܡܐ ܝܢܐ ܐܢܝ ܐܬܪܐ ܕܐܒܗ̈ܬܢ، ܒܝܬܐ ܕܐܒܗ̈ܬܢ، ܪܒܐ ܒܛܠܒܐ ܝܠܗ ܚܕ ܝܘܡܐ ܐܬܝ ܠܐܟܐ ܐܘܪܡܝ ܚܙܝ ܠܗ ܡܢ ܩܘܪܒܐ. ܡܘ ܒܥܝܬ ܬܢܝܬ ܩܐ ܕܐܢܝ؟ ܚܕ ܡܘܬܐ ܝܢܐ، ܡܘܬܐ ܝܢܐ. ܐܚܪܢܐ ܒܘܪܒܙ ܠܢ. ܒܟܠ ܓܘ ܓܚܘܢܝ ܐܡܝܪܗ ܒܘܪܒܙ ܠܗ ܡܠܬ، ܠܐ ܓܡܥ ܐܚܪܢܐ. ܗܐ، ܒܘܪܒܙ ܠܗ ܡܠܬ، ܠܐ ܓܡܥ ܐܚܪܢܐ. ܐܝܬܢ ܩܠܢ ܒܫܡܥܐ ܝܘܢ ܪܒܐ ܫܠܡܐ ܝܗܒܐ ܝܘܚ. ܪܒܐ ܠܒܢ ܒܛܠܒܐ ܝܠܗ ܩܕ ܡܢ ܩܘܪܒܐ ܚܙܚ ܠܗܘܢ ܟܠܝ. ܦܝܫ ܓܕܝ ܠܐܟܐ ܩܪܒܝܐ. ܠܝܬ ܚܕ ܐܢܫܐ ܐܚܪܢܐ ܦܪܩ ܠܗܘܢ ܟܠ، ܒܘܪܒܙ ܠܗ، ܦܪܩ ܠܗ ܟܠ ܡܠܬ. ܚܘܒ، ܐܠܗܐ ܡܚܕܝ ܠܘܟܘܢ، ܗܘܝܬܘܢ ܪܒܐ ܒܣܝܡܐ. ܒܣܝܡܐ ܪܒܐ، ܡܪܣܝ، ܒܣܝܡܐ ܪܒܐ. ܟܕ ܕܐ ܩܘܪܛܘܛܐ ܟܬܢܐ ܐܚܪܢܐ. ܦܩܬ. ܫܦܝܪܐ ܒܢܝܢܐ ܝܠܗ ܠܐܟܐ. ܐܗܐ ܡܢ 100 ܫܢ̈ܐ ܠܥܠ ܝܠܗ ܗܘܝܐ ܒܢܝܢܗ. ܡܢ 100 ܫܢ̈ܐ ܒܘܫ ܠܥܠ ܗܘܝܐ ܝܠܗ. ܐܗܐ ܬܪܝ ܚܒܪ̈ܘܝܐ ܩܡܬܐ ܐܚܪܢܐ ܓܘ ܐܝܪܢ ܠܝܬ ܗܘܐ ܫܪܟܬܐ ܦܠܚܢ̈ܐ. ܟܐ ܙܝ ܗܘܐ ܪܘܣܝܐ. ܬܪܝ ܚܒܪ̈ܘܝܐ، ܚܕ ܡܢܝܗܝ ܒܪܘܢ ܡܡܘܢ ܕܡܡܝܐ ܩܘܕܢܝ، ܩܡܝܢ ܫܠܘ، ܚܕ ܡܢܝܗܝ ܕܐ ܚܙܡܐ ܕܝܢ. ܚܝܫܐ ܝܢܐ ܪܘܣܝܐ، ܩܢܝܐ ܝܢܐ، ܐܬܝܐ ܝܢܐ ܐܗܐ ܒܝܬܐ ܟܘܪܝ ܕܟܪܦܝܫ ܗܘܝܬܐ ܝܠܗ ܓܘ ܫܡܟܝܐ. ܐܗܐ ܒܝܬܐ ܡܘܛܪܣܘ ܝܢܐ، ܗܪ ܦܪܝܩܐ ܝܠܗ، ܐܘܦ ܚܕ ܝܘܡܐ ܓܘܗ ܠܐ ܝܢܐ ܝܬܝܒܐ. ܥܪܝܩܐ ܝܢܐ. ܣܘܪ̈ܝܐ ܡܐܟܐ ܥܪܝܩܐ ܝܢܐ. ܫܢܬܐ 14. ܒܬܪ ܗܕܐ ܡܫܠܡܢ̈ܐ ܕܣܪܓܠܘ ܦܬܝܚܐ ܝܢܐ ܡܝ̈ܐ ܓܘ ܡܬܐ، ܟܠ ܡܬܐ ܬܠܝܚܬܐ ܝܠܗ ܐܗܐ ܗܢܕ ܠܐ ܝܠܗ ܐܟܝܠܐ. ܒܬܪ ܗܕܐ ܡܠܬ ܩܕܪܬܐ ܝܠܗ ܚܕܟܐ، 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 ܟܠ ܐܬܝܐ ܝܢܐ ܓܘ ܕܐܗܐ ܒܝܬܐ ܝܬܝܒܐ ܝܢܐ. ܒܬܪ ܗܕܐ ܐܗܐ ܐܬܝܐ ܝܠܗ ܚܡܝܢܐ 10 ܫܢ̈ܐ ܦܝܫܐ ܝܠܗ ܓܘ ܒܓܕܕ، ܟܘ ܝܠܕ ܗܘܝܐ ܝܠܗ ܡܝܬܐ ܝܠܗ، ܡܝܬܐ ܝܠܗ. ܕܟܬܘܪ ܐܡܝܪܗ ܠܗ ܐܚܢܢ ܓܪܫ ܠܢ ܥܠ ܐܬܪܐ ܓܢܘܟܘܢ، ܠܐܟܐ ܝܠ ܣܘܪܘܟܘܢ ܠܐ ܦܝܫܝ. ܚܡܝܢܐ ܐܬܝܐ ܝܠܗ ܐܗܐ ܒܝܬܐ ܗܘܐ ܠܗ ܥܠܡܬ ܨܠܝܒܐ ܐܝܬ ܠܗ، ܬܪܝ ܚܒܪ̈ܘܝܐ ܝܢܐ ܗܘܐ ܠܗ ܨܠܝܒܐ. 200 ܬܘܝܡܢ̈ܐ ܙܒܝܢܗ ܠܗ ܐܗܐ ܒܝܬܐ. ܚܡܬܝ ܟܬܢܝܐ ܗܘܐ ܟܠ ܐܗܐ ܕܘܢܝܐ ܫܘܟܫܟܬܐ ܗܘܐ ܐܨܚܐ ܐܬܝܐ ܝܠܗ 200 ܬܘܝܡܢ̈ܐ ܒܝܬܐ ܙܒܝܢܗ ܠܗ. ܓܘ ܡܕܝܢܬܐ ܡܪܐ ܟܡ ܨܚܐ ܒܝܬܐ ܙܒܢܚ ܗܘܐ. ܡܢ ܒܬܪ ܗܕܐ ܐܚܪܢܐ ܕܡܪܘ ܕܝܪܐ ܝܠܗ. ܒܡܡܝܐ ܟܘ ܟܐ ܗܘܐ ܠܐܟܐ ܚܡܝܢܐ ܕܫܠܘ. ܗܐ. ܕܪܒܝ ܫܐ ܒܪܘܢ ܡܡܘܢܐ. ܐܢܬ ܐܝܬܠܟܝ ܕܘܣܬ̈ܐ ܚܙܡܢ̈ܐ ܗܘܝ ܗܘܝ ܓܘ ܪܘܣܝܐ ܡܢ ܕܪܐ ܚܝܫܐ ܦܝܫܐ ܝܢܐ؟ ܐܢܐ ܢܘܓܬܐ ܕܥܢܬܝ ܕܟܬܘܪ ܠܝܠܐ ܦܘܬܘܪܢܟ. ܡܢ ܬܪܦܐ ܕܐܝܪܢ، ܫܟܠܗ ܠܐ ܝܠܗ ܠܐܟܐ ܡܚܙܝܢ ܗܘܐ ܠܟܐ ܡܕܝܢܬܐ ܝܠܗ. ܡܢ ܬܪܦܐ ܕܐܝܪܢ، ܓܘ ܐܕܝ، ܓܘ ܕܗܝ ܚܕ ܙܡܝܛܐ ܥܕܢܐ ܕܡܠܟܐ ܩܕ ܗܘܐ ܠܗ ܓܘ ܪܘܣܝܐ، ܐܝܢ ܠܝܠܐ ܦܘܬܘܪܢܟ، ܢܡܝܢܕܐ ܡܢ ܬܪܦܐ ܕܐܝܪܢ ܓܘ ܪܘܣܝܐ ܝܗܘܐ. ܡܢ ܬܪܦܐ ܕܐܝܪܢ ܢܡܝܢܕܐ ܝܗܘܐ. ܪܒܐ ܩܪܝܬܐ، ܩܪܝܬܐ ܗܘܐ ܓܘ ܪܘܣܝܐ، ܩܪܝܬܐ ܗܘܐ ܪܒܐ. ܠܝܠܐ ܦܘܬܘܪܢܟ. ܢܘܓܬܐ ܕܥܢܬܝ ܝܠܗ. ܐܝܬ ܐܚܪܢܐ ܐܕܝܐ، ܒܪܬ ܥܢܬܝ ܕܐ ܢܬܢ ܦܘܬܘܪܢܟ ܐܝܬ ܗܘܐ ܐܟܐ، ܐܘ ܐܚܪܢܐ ܓܘ ܪܘܣܝܐ ܗܘܐ، ܥܫܝܩܐ ܕܪܘܣܝܐ ܝܗܘܐ. ܐܘܢ ܕܐ ܡܘܢܝܚ ܠܝ ܝܢܐ ܚܫܬܘ ܬܝܬܘ ܒܪܬܘ ܒܟܬܘ. ܐܝܬ ܠܗܘܢ ܝܠ̈ܐ ܬܡܐ؟ ܓܘ ܪܘܣܝܐ ܠܐ ܝܢܐ. ܡܢ ܬܡܐ ܚܕ ܓܗܐ ܦܪܩ ܠܗܘܢ. ܐܕܝ ܬܪܝ ܝܠ̈ܐ ܝܢܐ ܓܘ ܐܠܡܢ، ܒܪܬܘ ܡܢ ܒܟܬܘ ܕܐ ܝܢܐ ܓܘ ܐܡܪܝܟܐ. ܠܝܠܐ ܕܘܟܬܘܪ ܚܕ ܡܪܙܚܢܐ ܓܘܪܬܐ ܝܠܗ ܓܘ ܐܡܪܝܟܐ. ܪܒܐ ܨܦܝܝ. ܢܦܫܐ ܛܥܡܬܝ. ܒܣܡܬܐ ܪܒܐ، ܫܒܩܚ ܠܟܝ ܒܫܝܢܐ. ܚܕܝ ܠܝ ܒܚܙܝܬܢ ܚܬ.